ܣܦܪܐ ܕܡܬܠ̈ܐ، ܩܦܠܐܘܢ ܕ30. ܗܡܙܡܢ̈ܐ ܕܐܓܘܪ ܒܪܘܢܐ ܕܝܩܝ ܡܫܩܠܐ. ܐܡܝܪܗ ܐܢܫܐ ܠܐܝܬܝܐܝܠ، ܠܐܝܬܝܐܝܠ ܐܘܟܠ: ܕܐܗܡܩ ܝܘܢ ܐܢܐ ܒܘܫ ܡܢ ܐܢܫܐ، ܘܠܐ ܦܪܡܝܬܐ ܕܒܪܢܫܐ ܐܝܬ ܠܝ، ܘܠܐ ܝܠܦ ܠܝ ܥܩܠܕܪܘܬܐ، ܘܝܕܥܬܐ ܕܩܘܕܫ̈ܐ ܠܐ ܝܕܥ ܠܝ. ܡܢܝ ܣܩ ܠܗ ܠܫܡܝܐ ܘܨܠܐ ܠܗ؟ ܡܢܝ ܓܘܡܥ ܠܗ ܦܘܚܐ ܓܘ ܩܛܝܪܗ؟ ܡܢܝ ܟܬܪܗ ܡܝ̈ܐ ܓܘ ܓܘܠܐ؟ ܡܢܝ ܡܘܩܡ ܠܗ ܟܠܝܗܝ ܡܪ̈ܙܢܐ ܕܐܪܥܐ؟ ܡܘܕܝ ܝܠܗ ܫܡܗ، ܘܡܘܕܝ ܫܡܐ ܕܒܪܘܢܗ، ܐܢ ܝܕܥܬ؟ ܟܠ ܗܡܙܡܢ ܕܐܠܗܐ ܣܪܦܬܐ ܝܠܗ، ܡܛܠܐ ܝܠܗ ܠܣܒܪ̈ܢܐ ܒܝܗ. ܠܐ ܡܙܝܕܬ ܥܠ ܗܡܙܡܢܗ، ܠܐ ܗܘܐ ܕܡܢܚܣ ܠܘܟ ܘܦܝܫܬ ܕܓܠܐ. ܬܪܝ ܡܢܕܝܢ̈ܐ ܛܠܒ ܠܝ ܡܢܘܟ، ܠܐ ܡܟܠܬ ܡܢܝ ܡܢ ܩܕܡ ܕܡܝܬܢ. ܒܘܚܬܢ ܘܗܡܙܡܢ ܕܘܓܠܢܬܐ ܡܪܚܩ ܡܢܝ. ܡܣܟܢܘܬܐ ܘܕܘܠܬܐ ܠܐ ܝܗܒܬ ܠܝ، ܡܐܟܠ ܠܝ ܠܚܡܐ ܕܩܕܪܝ. ܠܐ ܗܘܐ ܕܣܒܥܢ ܘܣܪܒܢ ܘܐܡܪܢ: ܡܢܝ ܝܠܗ ܡܪܝܐ؟ ܘܠܐ ܗܘܐ ܕܡܣܟܢܢ ܘܓܢܒܢ ܘܕܒܩܢ ܫܡܐ ܕܐܠܗܝ. ܠܐ ܥܒܕܬ ܩܝܒܬ ܕܪܓܐ ܠܡܪܗ، ܠܐ ܗܘܐ ܕܠܝܛ ܠܘܟ ܘܗܘܬ ܡܪܐ ܓܢܗܐ. ܕܒܪܐ ܕܒܒܗ ܟܐ ܠܝܛ ܘܠܝܡܗ ܠܐ ܒܪܟ. ܕܒܪܐ ܕܟܝܐ ܒܥܝܢܗ ܘܡܢܫܚܬܗ ܠܐ ܚܘܠܠ ܠܗ. ܕܒܪܐ ܟܡܐ ܪܡܐ ܥܝܢܗ ܘܛܠܦܦܗ ܦܝܫܐ ܝܢܐ ܡܘܪܡܐ. ܕܒܪܐ ܣܝܦܐ ܟܟܗ ܘܣܟܝܢܝܬ̈ܐ ܚܘܚܝܬܗ، ܠܐܟܠܐ ܡܣܟܢ̈ܐ ܡܢ ܐܪܥܐ ܘܦܩܝܪ̈ܐ ܡܢ ܒܪܢܫܐ. ܠܥܠܘܩܐ ܐܝܬ ܬܪܬܝ ܒܢܬ̈ܐ ܗܠ ܗܠ، ܬܠܬܐ ܝܢܐ ܗܐ ܠܐ ܣܒܥܝ، ܐܪܒܥܐ ܠܐ ܐܡܪܝ ܒܣܐ. ܫܝܘܠ ܘܡܪܒܥܐ ܕܒܝܩܐ، ܐܪܥܐ ܕܠܐ ܣܒܥܐ ܡܢ ܡܝ̈ܐ، ܘܢܘܪܐ ܕܠܐ ܐܡܪ ܒܣܐ. ܥܝܢܐ ܕܡܣܚܪܐ ܠܒܒܐ، ܘܡܣܠܝܐ ܠܡܨܝܬܬܐ ܠܝܡܐ. ܒܬ ܫܪܩܝ ܠܗ ܥܘܪܒܐ ܕܪܐܘܠܐ، ܘܒܬ ܐܟܠܝ ܠܗ ܙܝܐ ܕܢܫܪܐ. ܬܠܬܐ ܝܢܐ ܕܥܓܝܒ̈ܐ ܡܢܝ، ܘܐܪܒܥܐ ܠܐ ܝܕܥܝ ܠܝ: ܐܘܪܚܐ ܕܢܫܪܐ ܒܫܡܝܐ، ܐܘܪܚܐ ܕܚܘܘܐ ܥܠ ܩܝܐ، ܐܘܪܚܐ ܕܓܡܝ ܒܠܒܐ ܕܝܡܐ، ܘܐܘܪܚܐ ܕܓܒܪܐ ܥܡ ܚܡܬܐ. ܗܕܟܐ ܝܠܗ ܐܘܪܚܐ ܕܒܟܬܐ ܥܒܕܢܬܐ ܕܙܢܝܘܬܐ، ܟܐ ܐܟܠܐ ܘܡܫܝܐ ܦܘܡܗ، ܘܐܡܪܐ: ܠܐ ܦܠܚ ܠܝ ܥܘܠܐ. ܬܚܘܬ ܬܠܬܐ ܟܐ ܪܓܕܐ ܐܪܥܐ، ܘܬܚܘܬ ܐܪܒܥܐ ܠܐ ܡܨܝܐ ܠܛܥܢܐ. ܬܚܘܬ ܪܓܐ ܟܕ ܥܒܕ ܡܠܟܘܬܐ، ܘܣܟܠܐ ܟܕ ܨܘܐ ܠܚܡܐ. ܬܚܘܬ ܣܢܝܬܐ ܟܕ ܗܘܝܐ ܓܘܪܬܐ، ܘܚܕܡܬܐ ܟܕ ܝܪܬܐ. ܐܪܒܥܐ ܝܢܐ ܙܥܘܪ̈ܐ ܕܐܪܥܐ، ܘܐܢܝ ܥܩܠܕܪ̈ܐ ܝܢܐ ܪܒܐ. ܫܟܘܢ̈ܐ ܛܝܦܐ ܠܐ ܙܪܒܢܐ، ܟܐ ܗܕܪܝ ܒܩܝܛܐ ܠܚܡܝܗܝ. ܝܪܒܘܥ̈ܐ ܛܝܦܐ ܠܐ ܚܝܠܢܐ، ܘܟܐ ܡܬܒܝ ܒܩܝܐ ܒܝܬܝܗܝ. ܡܠܟܐ ܠܝܬ ܠܩܡܨܐ، ܘܟܐ ܦܠܛ ܕܣܬܐ ܟܠܗ. ܙܩܪܩܘܕ̈ܐ ܒܐܝܕܬ̈ܗ ܟܐ ܕܒܩܐ، ܘܥܡ ܪ̈ܒܬܐ ܕܡܠܟ̈ܐ. ܬܠܬܐ ܝܢܐ ܕܨܦܝܝ ܒܦܣܥܬܐ، ܘܐܪܒܥܐ ܨܦܝܝ ܝܢܐ ܠܐܙܠܐ. ܐܪܝܐ ܓܢܒܪܐ ܓܘ ܗܝܘܢ، ܘܠܐ ܕܥܪ ܡܢ ܩܡ ܟܠ. ܚܠܝܨܐ ܕܚܨܐ ܘܢܪܝܐ، ܘܡܠܟܐ ܛܝܦܐ ܥܡܗ. ܐܢ ܥܒܕ ܠܘܟ ܣܟܠܘܬܐ ܒܡܪܡܬܐ ܕܓܢܘܟ، ܘܐܢ ܚܫܒ ܠܘܟ ܢܗܩ. ܣܒܒ ܕܚܠܨܬܐ ܕܚܠܒܐ ܟܐ ܦܠܛܐ ܡܣܬܐ، ܘܚܠܨܬܐ ܕܢܚܝܪܐ ܟܐ ܦܠܛܐ ܕܡܐ، ܘܚܠܨܬܐ ܕܟܪܒܐ ܟܐ ܦܠܛܐ ܡܩܪܨܘܬܐ.